ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ እዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ንሃዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግልኣመቱ። ህጅግ ዋጣዕሚቶ፣ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። طيب حياتي، ሓረት ዋትሳፕ ንራከብ። See you. Bye. ስምዒኒ ራኒ ሕቼ። ራኒ በሊኒ። ኩሎም ለጥውራ ከምሰለ ልብሉኒ። ወእንቲማ በደል ሰልማ ልብሉኪ፣ ሲሊ ተሓይሰኪ። ያ ረቢ ልሓይሰኒ እተላ ሲሊማ ረኑ ሕቼ። ኸላስ ሰኒ ረኑ። ሰማዕኪኒ? እሊ ተለፎንኪ ምን ነዱር እትለ አካን ገሴና ምን እትሳል ኩሉ ርእሱ ባጥር ኢኮን ወኩሉ እትሳላት ለመጸኪ ለዐላ ህየኒ ናይ ካርጅ ቱ። እሊ ኩሉ አዳም በይ አካን አመርኪ ረኖ። እት ሶሻል ሚድያ አመርኮ መትሄት ከቼ ፈተቾ መሳንቼቶ። እለ አዘ ምስሉ ታጋ ለጸንሐኮ ምን እንዝህጅ አነ ወህቱ ቪድዮ ወመሴጅ እንወዴ። ወለ ለቀደሙ እትሱል ለጸንሐ ለሀድየት ለለአከ ዲቤቱ። እላ ሊሊ እብላ ለጸንሐኮ ርኤክያ መስንየቼቶ። ለብዕዳምዲ ደሓን ወሊ ማሳጅ ለወደ ግልክ ለጸንሐ ህየኒ እንሰር ለህላ በዓል ሻምኪት ምሽ? No, not በዓል ሻሜ። Just friend like ቱ። ፈታዮ መትሄጅካየት ከነደ ለነብር ቱ። ራኑ፣ you are ደርቢሽን, you know? ዲብ ከናዳ ለነብር ፈታይኪ ኮፈ መሳጅ ወደ ዲብኪ? እንቲ ኢንተርኔት ትትነፍዒ በህለት ቱ፣ እት ኢንተርኔት ኩለ ሀላ። ሽወያ ውክት ነሲእ ምንከ እንዲ ኢኮን። ወሐር ህዬ ማሳጅ ኢኮን፣ መሴጅ ቱ፣ ረሳይል። መጋኪ? ኦ፣ ጎት ዩ፣ ጎት ዩ። አዘ ፈሀምኮክ እብ ኸያል በህለትኪ ቱ። አናማ ወሪሻይ ርኢክ ዶር ሐተ ክን ዶር ሳፍር እብ ረሳይል ንትሃጀክ። እሊ ለናይላ ኔት ለስወር ብዲቡ እሊታት ለትቢሊ ለይክን ላኪን ወላ፣ ወላ፣ ወላ እምሪ ዐልኮኒ። ጠይብ፣ እንቲ ኢንተርኔት ትትነፍዒ በህለት ቱ ሲሊ? ብዙሕ ኢኮኒኒ። እንቲ በጋ ዝልምት እሌኪ። ኢንተርኔት በህለት ኩለ ለአድንያ ተሐንቲ ሐምስ ጭብዐት ከጨቅመት በህለት ቱ። ካረኒ ሕቼ፣ እንተ ኡፈይ ሰዲነ አካውንቲ ተአፈግር ግሌ። ምን ሐምቅ እሎም ሐውየ ወረከብኮ ሰምዒኒ እሌኪ። ቀደም እለ ብለካ አነ ምስል ሪሻይ ወምስል ነጃት ንግእዝኮ በስ ትነፍዕ ዐልኩ። አነ ላኪን አካውንቲ አለቤ ረኑ ሕቼ። እለ ስከበ ምና። ምን እለ ወሐር በደል ሰልማ ህጅክ እት ቤት፣ ሲሊ ቻት ዊዝ ኔት ግትግብኢ ቱ። ዋው! ቺርስ ረኑ ሕቼ፣ ወላሂ ለዓዚም ረያሕኪኒ እዘ። ሽክረን። ተነስ። ሓልትዌ፣ ዮም ከቨር ናይ ሕሴን ወናይ ሰሚራ ወሰወሮም ናጸወጥኩ ማጻት ክልያ። ማሻአላ፣ እቱ ስራን ዲብ ከዕለ ውሕልብ። ላ፣ ላ፣ ሐቢበቲ፣ አነ ኖ ሸኔት እንዳ አተየኮ ረከብኮም። ወማሻአላ ወትባረከላ፣ ወለት ወልክ እንዳ ዐቤት አንያብ አፍቅረት። ወስብሓንላ ትፍ እግርክ መስል ሓልትዌ። ረቢ ለሕፈዘና። ወሰሚራ ሄኒ ነፍሳ ለአያም ድዕፊት ዐለት ኢኮኒ። አይወ። አዘ ላኪን ማሻአላ ጎረባ አባላ። ክስክ አንያበ ደሊ፣ ጋይሰቶም ገብዓልኪ። ዲካ አንያበ ባያው ደሊቱ። ወሰሚራ ኮፈ ህሌት። አለ ሓልተ ማዲ። ለእትሳል እብ ቪድዮ ዐለ። አነ ኖሱ ተማመን ትግ ትረእዩ እንደ ቤኮ፣ ተሰጀልኮ ማጻት ክልኤኮ። እንደ ሕልብ ያርኢኒ፣ እንደ። እሊት። አላ፣ እሎም ውላድ ቀደም ሰኒ ቶም። ወልመለ ካልኣይት። ድሕል ባምየ፣ አና ድሕል ባምየ፣ ሕልባምየ እንደ የክበረ እንቱም ዲ። ተንሰ፣ ተንሰ በስምዒ። ሰሚራ ሕልብየ፣ አና ተማም ህለይኮ። አና ሰኒ ህለይኮ ሕልብየ፣ ምስል ህለው፣ ምስል ህለው። ወሕሴን። ቀዳም ሰኔት፣ እገር ሸር አለቡ ሕል ቤለ ደዋ ለእሉ ነድአካ ዲብየ ነፍዔኒ፣ ሰኒ ነፍዔኒ። ባጥራ፣ ባጥራ፣ ገይሰው ባ ገይሰው። ላ፣ ላ፣ ሐልቲ ወይ። እንቲ ኖስ፣ አነ ምን ቅሩብ ለረከብኮ መስል ዲብካ ዐለ መስለኒ፣ ምሽ? እሉ ኖስ ርኤክ ለሑዳይ ለስጅሎተ ዐልኮ ሐልቲ ወይ። አላ፣ እለ ንዕመቱ፣ ዓይብ ክንደ ግስክብየ፣ በስ ምስሎም አትራክቢን ምን ቅሩብ። ምሽክለት አለ ሐልቲ ወይ፣ ጠዋሊ። አነ ምስሎም መዋዒድ እንደ ወዴኮ፣ እግልክ እግል ንሰኪት፣ በስ አብሽሪ። ወለት ወልየ እግልየ ትመስል፣ ወሰሚራ ስፍልል ትመስል እማ ፍዝሃ ትግባእ እየ እንዴ። ወሕሴን ባርሐ፣ ፈይ ልትባርሖ። ክማ ምስል የልህሎ መስላት፣ እለ ለመሃዛ ላታ፣ ረቢ ልባርኩ በስ። ሐልቶ፣ አወል ቴክኖሎጂ ርኤኪ። መንፈዓት ቡ መደረት ማ ህሌት ሉ። እለ ክለ መንፈዓቱ መደረት ማ ቡ? አቡ ቡ ሐልቶ እየ። ሐቆ እብ ገበይ ሰኔት ይትነፋዕከ ቡ ሐልቶ እየ። መደረት ማ ህሌት እሉ። አወል ወቅትከ ብላሽ በደ። ወሐር ሄኒ እብ ገብእ ወይገብእ ቤላ ቤለው ናይ አዳም ርኤኪ ረአስከ ልትረበሽ። ወወላ ትጠጠና። ወሐር ሄኒ እት ዓዳትና ወመጅተማዕና እኩይ ላተ ሓጃት ከም ንርኤ ወከም ለምድ ወዶና። እሊ ሰኔት ኢኮኒኒ። አነ ላተ ሕልብየ ሐኮ ምስል ውላጄ ተትራክበኒ ገበት። ክንዶል በስ ንስኢኒ ዲበ። ምሽክለት አለቡ ሐልቴ። ሰኒ። ሐቀ ሃሽም ወሌ። እሊ ወሳይቅ ለናይ ሰሚረ ሕትከ። እንሻላ ኩሉ ጃሀዝካሁ ማሚ። ብርንቶ፣ ብርንቶ። ጠይብ ምግል ኒዴቱ መስለከ ሃሽም ወሌ። አነ አዘ ያዕኒ እትለ አክር እሊ ሸሀር እሊ ኦሮት ወድ መለሄ ለሳፍር ሰበት ሀላ። እሉ ግን ሀቦቱ። አዳሙ ብዙሕ ቱ። ወላ ሻፍገ ዲብ እሊ ሸሀር ምነ ሳፍሮ ለህለው ህቱ ሀላ። ብልምናሰበ ዱክ ቱ ላኪን ህቱ ቱ ለሻፍገ ለልትበሀል ሀላ። አይወ። አህለ ይበ። ለወሳይቅ ለህይ ቀደም ሰለስ ዮም ለኩ። ወለ ሸሪከት ከማን ከበተዋ። ምን ትብሎ ሌኩም? ዐጃይብ፣ ዐጃይብ፣ ጀለ ጀላልከ ሞላዬ። አነ ህዬ ለሻፍገ ነፈር ረከብኮ እሉ ትብል ወትትፎፈል፣ ያኒ ጌሰ፣ ጌሰ ይባ። ጌሰ፣ ጌሰ። መን ረከብከ እሉ? ወላሂ ይባ፣ አወል ግድም ከለዐፍሽ ወሓጃት ወሳይቅ በዳም ልከት ተርፈ ኢኮኒ። አነ ዋሰብ እብለኩ። ዋሰብ? አይወ። አይ ዋሰብ ቱ ስሜት አለቡ ጣየቡከ። ዋትሳፕ ናይ ኢንተርኔት እብል ህሌኩ። ተማም፣ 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 ተማም። ናይ አማን ወሰብ በስ፣ ናይ አማን ወሰብ። ከለ ወሳይቅ ኩሉ ጌሰ ማሚ። ተሀርበበ። በስ፣ ተማም፣ ተማም። ግሩም ወዴከ፣ ግሩም ወዴከ ይባ። ርኤከ ሃሽም ወልየ ብልምናሰባ፣ እሊ ቴክኖሎጂ ያኒ ሰኒ ትነፈዐነ እቡ ምን ገብእ፣ መረ ኔፍዓይ። በስ እብ ገበይ እግል ልግበእ ቡ። ሹር። ሹር ትቤ፣ ያሬ ሰኒመ ሹር ወሹር። ሹር ላቱ በስ ሐኮኬና በህላበ ምናፉከ። ሰኒ ወዴከ፣ አስኔከ በስ አቡዬ፣ አስኔከ ይበ፣ አስኔከ። ስምዒ ራንያ፣ እሎም ለዓድ መለይ ለሸቃለ ንዕለ አምጻእናሃ እግሎም ፈተዋ እንሻላ። ናው፣ ሰይ ራኑ። ያ ሰላም፣ ከበርት። ፈተዋ። እንተ ሽቁል ክፈል ለምስልካ። ሽቁል ማሻአላ ወተባረከላ ደሓንቱ ምጋሩ። ያኺ ሽቁል ናይ ደላለ መለይ ክማ ጽላል ናይ ዕጨቱ። ፈጅር እብ ቅልዕ ኦሮ ወምሰ እብ ቅልዕ ኦሮ። ሕነ ሰበት ነአምሮ ላኪን አሰሩ ሌጠ ንዳወር። እለ አመት ለኢተአምሮተ መሳኪን ትትለኸም ያኸ። ጽላል ናይ ፈጅር እተ ህሌነ እንዴ ልብሎ ጸሓይ ናይ ምሰት መጾም። ላ፣ ላ፣ ተማም። አዜመ ክልኤ ወለት እት ቤት ለሸቅየ እግል ተምጽእ እግልዬ ሐዜቱ። ያ ሰላም። ክልኤ፣ ክልኤ ኢኮን 10 አመጽእ እግልኪ። እለን ሄን እግል ዐድ መሀይኪተን። ጃስ ዲብ በረ ለነብሮ መሳኔቼ እግል ዋልዴኖም እግል ልስደው ሐዘዎም። አነ ደላሊት ምን እገብእ ወተጀርኮ። ለአኑ ኢንተርኔት ዲቡ ብዝሓም መሳኒት ሰበት ብዬ። ስምዒኒ፣ እሎም ኩሎም እብ ኢንተርኔት ቶም ለተአምር ክምስሎም ለሸቃሊትመ አምጽእ እግልነ ቤለውኪ፣ እብ ኢንተርኔት አስአለውኪ? የስ፣ አነ በደል ሱግ አንጎጌ ወቀቸት ኢንተርኔት ሓልፉ ወምስል ብዝሓም እትአምር። እንተ ህዬ ትኔት ኮፈንታ? ማለይ አና ወቴክኖሎጂ በስ ምን አልሕድ ረዪም ንሕና። እሊ ኢንተርኔት ልቡለ ህዬ ኩሉ ኩሉ ኢትነፋዕ። ጠይብ፣ እንተ እትሊ ዘመንነ ትነብር ይህሌካኒ፣ ዝሉም ህሌከ በህለት ቱ። ቢላሂ። አለ ራንያት አለ። ስምዒ እስከ፣ ኢንተርኔት ምን ተርፈና፣ አና ምን ተርፈተና ዐለይከ አለ ያ አኺ። አና ሐሬታኒ ሼኽ ሱግ ተአምሪ፣ እሊ ሙዱን ናይ ኤርትርያ ኩሉ እትለ ረሐተ እዴቱ። ከና። ብዙሕ ነግስ ምንከ። እንተ መዳይንነ ሌጠ ተሐንቴከ ወእቱ ይህሌከ። ወምጋርከ ሸቀል ሌኮ ትብል። እትኔት ህዬ ኩለ ለእድንያ ተሐንቴከ ሰበት ጸብጣ። እስከ ለመካስብ ኸየል ሽወየ። ደሐን፣ ደሐን፣ ደሐን። እሊ ኢንተርኔት ወሊታት ናይ ከረ ሃሽም ቱ። እግልኪ ወእግል ከረ ሃሽም በስ ባረክናሁ። ሐሬታነ እግል ተአምሪ፣ እሊ አዳም ላተ ኢንተርኔት እብዕል ህሌኮ ልብል፣ ንሕና ደላላ ዛት ነፍሱ ክእነ ነአዘብዩ እግል ተአምሪ ቤ። ዮም ለዐቤት ደላለት እት ኢንተርኔት ህሌት። ምስል ብዝሓም አዳም ትትአመር ወብዙሕ አብካት ልትፈታሕ እግልካ። እለመ ሸቃላ አምጸእ ንብለከ ሌኮ፣ ኢንተርኔት ምን ነፋዕኮት ለረከብኮን። ያ ሰላም፣ ዲብ ኢንተርኔትመ መለይ ደላለት ህሌት? ሕልው። በጋ አነ በጋ ብዙሕ ዝሉም ህሌኮ አማንኪቱ። ምን እለ ዮም ሄኒ መዓሌ ወሙምሳዬ በስ አካን ኢንተርኔት ሌጠ እግል ልግበእ ቱ። ያኺ እለ ፍክረት እለ በስ አዳም ብዕድ ኢተአስኢለ ዐሌከ ላ። ደላለ ዲብ ኢንተርኔት። ሀላ ወላሂ። መለይ አነ ገስለኪ። ኖስ እሊ መሽሩዕ ካፊ አትማጽኦት ናይ ሸቃላ እግልዬ ከፌኒ ዛቱ ከፌኒ። አዘ ሚ ወዴ መስለኪ። እግል ኩሎም መለያምኪ እሊ ዕንዋን ናየ ሄቦ። በስ። ጠይብ፣ እሊ ቀሊል ቱ። አወል አካውንት አፍግር፣ ወአናመ ህዬ እት መሳኔቼ ሼር እግል ልበሎ እግልካቱ። እት ምግሳይከ ግሩሽከ ትረክብ። መለይ፣ አነ ለኢንተርኔት ብዘሕ የአምሮነ አዜ። ሰደይትኪ እግል ተትሐዜኒ ቱ ድሩሪ። እስታዝ ናያ ምስልኩም እለ ማሚ፣ እግል ሃሹ ስደየኒ በሎ። በይ በይ ናይ ሃሹ በስ ተጽናሕ እግልኪ፣ እንቲ ኖስኪ ስደይኒ። እግልሚ አነ ወሃሹ ያመሊ፣ ደሓን ደሓን ምን ረዪም በስ ሌጣ ህሌነ፣ ደሓን ምሽክለት አለቡ። ኸላስ ደሓን። ጠይብ፣ ምሽክለት የአለቡን፣ ኩልና ምስል እንሰዴካ። አብሽር፣ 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 ተማም። ያ ሰላም። ሰይ፣ ሰይ፣ እዘ በስ፣ ከበር ሰኒ ብማጻት ህሌኪኩም። ሰማዮም ምን አያ እንቲ በዲር እሊ ወቅት እሊ ማጻትናመ እንቲ። ምን ሰልመ ቤት ዲብ ሲላ ኔት ቂርት ህሌኮ። ምን አስቡሕ አካን ኔት ጋይሰት ዐልኮ። ስወር እግል እክሬ ወስወር እግል አምጽእ። ህቱ ለአዳም ኩሉ ኔት ምን ቤላ። እለ ኔት ሚ ብዲበ ህታ? ሐሊብ ውጩር። እንደ ሐልተ ወደ ሐሊብ ውጩር ስተይ እየ። እለ ኔት ኩሉ ብዲበ። እለ እድንየ ርኤኪ እትለ አጫብዕከ ተአመልካካተ። ወምስል ዲብ ካርጅ ለህለ አዳምከ እብ ረኪስ ትትራከብ። ወለትፈናተ አክባር ደሌ ትትሃጀክ። አስክ ሽቅልመ ርኤኪ ትረክብ ሐልተ። ህተ ላተ ሰኔት ከምሰልታ ነጃት ወህሹሚመ አትሰአለውኒ። ወነጃት ክለ ምዕል እንደ ነሰአተኒ ምስል ውላጄ አትራከበተኒ እበ ሐሊብዬ። ሚ ከሰኪ ዲብ ነጃት ወሃሽም ደቤልኪ ትጸግዒ ህሌኪ ሰማዕኪኒ? አፎ ናይኪ ዕንዋን እንደ አፍገርኪ እሎም አጀኒትኪ ዐሊ ኬፍ ኢትረኪቦም ኖስኪ። ከአና ዲ ኮፎ እግል አምር ሕልብዬ፣ አምር ህግየ ለአትሐዜከ ቤሌኒ ሀሹ። ኢኮ ኢኮ ሐልቶ፣ እብ ክቱብ ኢኮ ለትትፈሀሚ ምስሎም እንቲ። ሰምዒኒ ህሌኪ፣ ቪድዮ ኮል ለልቡል ሀላ። እቡ እንደ እተሰልኪ ርኤኪ አጀኒትኪ፣ መሳኒትኪ፣ አዳምኪ ኩሉ እግሉ ትረክቢ ሰምዒኒ ህሌኪ። ወእታ አካና ኔት ሸቃለ ህለው። ደለ አቤት እግልኪ ወደለ ተአገመት ምንኪ ርኤኪ፣ ህቶም ለአስእሉኪ ተ። እለ በሰ ሰኒ ማክረች ህሌኪ ሕልብዬ፣ በደል ዐቂቤ፣ ህታ ተሐይሰኒ ኖሱ። አዜ ሽወይ የአድርሲኒ መዐልመት ሳልማ። አለ፣ ሐልቶዬ ማዲ። አዘ አነ ሲላ በልው ቤለኪ። ላኪን እንቲ ሕር እንተ ዐሊ ኬፍ ክትበሊ። አዘ ልብ ክረይ እግልዬ። አወል ለበዝሕ ርኤኪ እብ እንግሊዚ ቱ። ሰኒ በል፣ በል ምንኪ ሌጠ። አወል ኔት ኮኖክሽን ለልቡለ ሀላ። ወሐረ ሄነ አካውንት ተአፈግሪ። ገበይ ረቢ፣ ገበይ ረቢ ሕልብዬ፣ ዕልም ኖር ቱ። አዜ በስ ላኪን ሐረ ምን ይሸርሕዬ፣ ሐተ ፍህመት ምኑ ይህሌኮ ክሉ ረአሱ። አላ፣ ሐልቶ ማዲ፣ አናመ እተ ሰለፍ ርኤኪ፣ ከም እሊ ናይኪ ዐልኮ። ሐረ ላኪን እብ ራሐ ለትፈህመኒ መጽአ። አዜ በስ ልብ ክረይ እግልዬ እግል አተላሌ እግልኪ ቱ። አሰሩ ፓስዎርድ ሎግን ትብሊ። ሎግን በህለት ቀደም በል ትፈደል ምስል አዳምከ ዐሊ ኬፍከ ተሃጀክ በህለት ተ። ኢን አውት ሩም ኩሉ በህለት ተ። ሲሊ ኔት ጠወርኮ ምሽ ሐልቶ። ሕነ ጃል ሕቼ ከምሰሉት ምሽ ሰኒ ሌከ በለቶ። አተላሌ፣ አተላሌ መዐልመት ሰልማ፣ ሕነ በስ ተንሴክል ሌና በስ እንቲ። ላተ። ኸላስ ግድም ጊስኮ አነ አካና ኔት መውዕድ ሀለ እግል ጊስቱ። ሰሎማ። ሰሎማ ኢትበሊኒ ነአወል። ሲሊ እንደ ቤልኪ ትላከይኒ። ሲሊ። አበ። ደሐንቲ፣ ደሐንቲ መንባይቼ። እንቲ ስምለ አጥፋትኪ ተሐይሰኪ ወትከፌኪ። ወሐር የኢንተርኔት ርኤኪ ዶል ትትሐገዝ ዲባተ እንዲኮን መብድያይት ወቅት ከምሰልታ ኢትትረስዒኒ። ደሐን፣ ደሐን፣ ደሐን ዶ ዐላይ ሐልተ ጉስኮ አነ ደሐን ወዐለ። ጉስኮ። ነጃ። ስምዒኒ ሰልማ ምን ወዴተኪ ክእን ክም ተርብ ወዴክያ? ሰኒ ተደርሰኒ ዐለት ማሚ። ሐልቱ እለ ተደርሰኪ ዐለት ፋስ እቡ ተጸርበካ ዐለት ግታምሪ። ሐቆ ተሐገዝኪ የስእሊን አነ ሆሽ ምስሎም ለትራክበኪ ቱ። ከረ ሰልማ ህዬ ፋድያት ተን ሽቁል አለበን ንብለክ ህሌኮ። ወሐር ከምሰሌሀ እብ አዳም ወደዩ፣ አካን ኔት ኔት ዲቡ ጭንሐም ግትበል ይሐዜን ግታምሪ። ክም እኒ ሰልማ ለቴለታ ተትፋጋሕኮ ግብአት ላታ በስ እገይሳ። ሐልተ አወል ኔት እብለሃ ይኮን ግሩሽ ደፍዕ ዲባ ግታምሪ። ሐቆ ደሩሪ ገብአ ግርመ ማልካ ተበደሌከ። ደሐን፣ ደሐን፣ ደሐን። ምስል ውላጄ እግል ተሃጀክ ለበደ ማል ሐላል ቱ በስ። ወሐሬ ብዙሕ ኢኮን ሑት ቤለው ኖሱ። ሑቱ? ሑት ቤለው። ሰኒ። يا جماعة الخير، እለ ሃሽም يا أخي، يوم وعدناه وتأخر خلاص يا أخي. يا جماعة الخير، እግልኒ በጽሕ ሄኒ በስ ተሐገዝነ ዲቡ ምን ኢደ፣ ላኪን አዘ መጽአ ምን ገብእ በስ ለመውድዔ ወለት ገበይ እንደ አፍሀምኩሁ ቱ፣ ላዝም ክምሰል አምር እግል እቅረብ በህለ እግልዬ። በላ ሐለ ለቡ እግልሚ ክል ዶለት ሃሽም፣ ሃሽም፣ እንሰር እለከ ናና። ያ ሰላም መጽአ። أهلا وسهلا شيخ السوق. هاشم، تفضل يا أخي، تفضل. كيف أخبارك؟ أخبارك؟ اليوم شفاق من ጾም ቤልካኒ፣ يعني، إن شاء الله خير. ወርጠት حتى تقروي. لا، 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 لا. ወረጥ አለቡ፣ ወርጠት አለቡ። حتى خير ቱ بس. አና ወእንታ ክምሰል ሐው ሽወያ ምስል ንትሃጀክ ወሻሂ እግል ንስቴ እንደ ፈቴኩ ቱ። ብዕድ ማ ሄኒ ሽወያ መለይ አና ለመውዱዕ ለሸቁልዬ እግል እጠውሩ ሐዜ ህሌኩ። ወቀደማ እተ በርናምጅ እትየት ሄኒ እንተ ኩሉ ሰበት ተአምር ምስልከ ምን እትጋመ ሐይስ ቤ። ከዚ አነ ምስዴከ ሼክ እሱ። ሚ ትመስለከ ሃሽም? ለደላለቼ በደል እት ጅወት ዐድ ሌጣ ዓለምየት እግል እውደያ ሐዜኮ በረ ወጅወ በስ። Wow, from local to international. So good, so good. ጠይብ እብ ከፎ? አይወ፣ በስ እለ እብ ከፎ ትብል ዘዓት እተ እግል ንትጋሜ ቱ ለትላኬከ ህሌኮ። ሚ ትመስለከ? መሰለን፣ ያኒ ሶሻል ሜድያ ዲ እብ ደላለት ከፎ ቱ? አዘ ጀማዐቼ ህለው ሽወያ እብ ኢንተርኔት ቱ ደላለት ለእንሸቄ ንሕና፣ ወመረ ተአከስብ ወማል ብዲባ ቤሉኒ። አዘ እንተ ሚ መስለከ? አዘ እንተ እተ ናይ በዲር ደላለትከ ምን ትወስክ ተሐዜ ህሌከ? ምነ ናይ ሐይዋናት ወአብያት ወዐረባት ደልል ለዐልከ ምን ትወስክ? ላይ ብዙሕ እግል እወስክ ሐዜ አነ። መሰለን፣ ያኒ ሸቃለ ናይ አብያት፣ ሸቃለ ናይ መአሰሳት፣ ወዝበ ናይ ዐረባት ወአብያት ወናይ ጀራዲን። ወህዳይመ ሄ ናይ ሽባን፣ ናይ አዋልድ ወውላድ ህዳይ ለልሐዙ፣ ወእሉ ለመስል በስ ዓመተን ምሻለ እግልከ ደላለ። ዋው፣ ዋው፣ ዋው። ጠይብ፣ እንተ መአሰሰት ዐባይ ትፍተሕ ተሐዜ ህሌከ። ሰልፍ መክተብ ትፍተሕ ሀላ እግልከ። አይዋ። ወዲበ መክተብከ ኢንተርኔት ተአቲ። ወሰፍሐት ናይ ደዓያት ለተአፈግር። ቀደመ ላኪን ሩክሰት ቃኑንየት ሊቼንሰ ተአፈግር። ያ ሃሽም፣ እሊ ያኺ ዲብ ጀው ሰቀልከው መረ፣ መረ፣ መረ ወቀላ። ሽወያ ድህር ዴ ምባይ። ዳርካ? ጠይብ፣ ሐቆ መድሃር ሐዜካ፣ ክምሰለ በዲር ለዐልካ ዋስል ያኒ። ላኢላሃ ኢለላህ። ያ ሃሽም፣ እሊ እቱ ህሌና ያኺ ደረጀት መላልነ ምኑ እግል ንጠውሮ ነሐዜ ህሌና እብለከ ህሌኮ። ምን ለዐል ሽወያ ክሪ በል፣ ወምነ ለህሌናሁመ ህዬ ውቅል በልከ ምግባይ ሕዘ። ፈሀምኮከ፣ ፈሀምኮከ፣ ፈሀምኮከ። አወል ዲብ ፌስቡክ ዕንዋን አፈግር እግልከ፣ ምስለ ፌስቡክ ትላመድ፣ መልህያም ተበዝሕ፣ ሐቆ ብራሐ፣ ብራሐ፣ ብራሐ ውቅል ትብል ያኒ። በስ፣ በስ። ምሽክለ። እላታ ለሐዜ ህሌኮ፣ አዘ ከሬከ ተለ ምግበይት እላታ። ከአዘ ምዶል ንእተ ፌስቡክ፣ ኢንተርኔት ምዶል ንእተ ፌስቡክ ግነአፍክር። ዮም ናይ ምሴ። እዘ መለይ፣ አነ ጀማዐት ሓድግ ህሌኮ፣ ሸፍግ ህሌኮ። ከአዘ ገለ እንዴ ይሰተ፣ አነ ሻይ ይሰተ ላ፣ ላ፣ ይጠሰፍ፣ ከፈ፣ ከፈ፣ ከፈ። ያ مع السلامة። مع السلامة፣ مع السلامة፣ مع السلامة። ባይ። ያ ሰላም። ተማም። ኪደ ህወ ያኺ ለፈከረ ሽቁል ኢለሐግልኒ ሰራሐ። አዘ ያ ሼኮ ሱግ መዓልከ ዲብ ኢንተርኔት ወምምሳይከ ዲብ ኢንተርኔት እግል ልግበእ ህለ እግሉ፣ ዘባይን ተበዜሕ ወምስል አዳም ትትአመር፣ ወእሊ ደላለት ናይ ሸዋሬዕ በረ እንደ ቤልከው እብ ኢንተርኔት ምን ካርጅ ዲብ ዐድ ወምን ዐድ እስክ ካርጅ። ዋው! የሰላም! ዋው ልብል ሃሽም ያኺ፣ ዋው የነሳከ ኢሊበለኒ ሀለ ያ ጌሳ። ማለልሃ ምስል እሲት ወልየ ወምስል ውላድ ወልየ ቀዳም ሰኔ ወሰሚራ ወምስል ወድ ሓልየ ለወልዱ ወአዳሚኖታት የም አለቡ ለልአምረኒ ወኢለአምረኒ ምስሎም ህቶም ሃይ እት ልብሉኒ ወአነ ሃይ እት እብል ዲቡ ወዐልኮ። ኢንተርነት መለይ ለወቅት ኩሉ ረእሱ ኢተርእየካቱ። ዶል ዶል ህዬ ሐበት እንዴ ኢትወዴ ለወቅት ተምም። አነ ህዬ ነሐልቶ ለመታብዒን ለናይ 600 በጽሐው። ኸላስ ወለትኪ ሰልማ መሽሁረት ገብአት። ወሐተ ሕላየት ናይ ትግረ ህዬ ሰፈላል ለትብል 5 ሚልዮን ህቶም ሎክ ወደው አብለክ። እንተ ሕሌኪ ሕልብዬ። ላ፣ ሐንቲ አነ ምን ሐልየ ህዬኒ 50 ሚልዮን ወበጽሐት ኖስክ ተአምር ለዘኪ። ሰልማ፣ ሰልማ ወለ ኢተሕፈኒ። ለህግያ ሄኒ ሎክ እንዴ ገብእ ላይክ ታ። እንደ ነጃት የረብል ነጄና እንተ ሄኒ አነ ለክልመት ለኩል ረስ በስ ይትመጽእ ግልየ። ወሐረብ ለክ ደዓያት ናይ ዐረባይ ጀዳይድ ወናይ ሞባይላት ብለክ እግሉ እርአ ዐልኮ። ወሐረ ዲመ ክንታብዐኪነ ምን ገብእ እትሊ ጅግራ እግል ትሕለፊቱ። ያ ሞባይል ያ ሄነ ዐረብየት ክትንስኢቱ ልብሉክ ህለው። ቴለተኒ ወለት እታ አካና ኔት ለሸቀመለይ። ዶል ዶል ላታ ተአትሃምላካ። ማለልሃ ምስል ወለት ሓልየ እብ ቪድዮ ኮል እት እትሃጀክ ዲብ ቤት ጋሻ መጽኦ። ወአብ ሕሴን አተሰለ ዲቤ። ወአነ ዶል ተ ክምለሀይ ዲብ ለሀይ ዲብ አተስል ዲቡ ወዐልኩ። ወቅት ላቱ ሐልቶ ኩሉ ርእስ በስ ኢተርእየካ ትጠያይም ሌጠ ትወድዩ ምንካ። አወል ስምዓኒ ሐልቶየ ወሰልማ ሕጂ። ኔት እምበለ መንፈዓታ መደረት ከም ባሄሊ ኢትረስዓ። አወል ወቅት ከተብጤ። ወሐር ሄኒ ወልፍ ተጠወር። ወሀኮት ለምድ። ወምን ኩሉ ሄኒ ብስንት የዋካ ተትባሰካ። ወቅት ላታ ሰኒ ጣይሙ። ወምስል ጼዋካመ ህዬ ተትብእስ። ማለ አብ ሕሴን እንደ ሐርቃ እግልይ ልትበእሰኒ መረ ፈርሀኮ። ላኪን አብ ሕሴን ፋህም ቱ በስ። ፋህመየኒ። እማ ለወለፍ ትብይሉ ህሌኪ ላታ ሼደል ሚ ተ ገደምኪ። ብልዓክስ ተፈይገካ፣ ተደርሰካ ወተተአምረካ። እንቲ ነጃት የኒ። ፍህምትኪ ህሌኮ። ደረጀትኪ ሰበት በጽሐና ትቀኒ ህሌኪ ክበ ክኒ ትብሊ ህሌኪ። አነ ቀኒ ህሌኮ ሰልማ ሕቼ። ላኪን ንየት ኢትትነፈዕ እዩ ኩል ህግያዬ። እብ አምር ወእብ ገበይ ሰኔት ምን ትነፈዕ እባ ለሔሰት ተ። አወል አዳም ደርስ እባ። ወሐር ሸቆልከ ተሻፍግ እግልከ። ወርሕከ ተጠውር እባ። ላኪን ሳክት እግል ህጂ ግራንጋታይ ገብአ ምን ገብእ ላኪን እብ ዐውል ወቅት ሸቅልና ወእሰርና ንተለሌነ በህለት ቱ። አዘ እንትን ኢንተርነት ዶል ትትነፈዐ እባ ገበይ ሰኔት ምን ትነፈዕ እባ ለሔሰት ተ። አዘ ላኪን ማዕለሽ ወቅት ሸቅል ሰበት አክለ ዲቤ እግል ኢጊስ ቱ። ባይ። አሰላም። መን አክለ አድረስከት ለከ ገይሰት እንዴ በስ። ስምዐኒ ሼኽ ሱቅ። እለ አያም እለ እት አካን በዲርከ ትትረከብ ይህሌከ። ማለ ኦሮ ነፈር ዐረብየት እግል ተአዛብዩ ለሐዜከ ዐለ። ወሐረ ሰአኔከ። ራንያ፣ አነ ደላለት ዲብ ሻሬዕ አብጠርክወ በስ እብ ሶሻል ሜድያ እብ ኢንተርኔት ሌጠ እሸቄ ህሌኮ። ዋው፣ ፍክረቼ ትትነፈዕ እበ ህሌከ በህለት ቱ። ሸቁል ኢንተርኔት ከፈ ረከብካሁ? ኢንተርኔት ማሻአላ በስ ሸቁል ደሐን መስል። እምቡታ ህሌኮ። አልሙህም፣ ያኺ ኦሮ መለሄ ኖሱ ብድዓት አዝበኤ ቤሌኒ ማሻአላ ወተባረከላ ሰኒ ከሰብኮ ምነ ሰልፍ ኬር ቱ። ወአቡመ ምስል መልህያምነ ንትራከብ ወመልህያም እንወዴ ወአዳም ነአባዜሕ ወንትፋገዕ ዐሌነ። ዶል ዶል በስ ሽወያ መሻክል ሳድፋነ ላኪን ደሐን ቱ ቀሊል ቱ። ከምሰል ከፈ ያዕኒ? አከ ኬን ቤለ ዶል ዶል አዋልድ ኦሮ ሀላ ቱ ልትለከም ምትከ ከእግል ንትአመር ምስልከ ሐዜና ምን አየ ዐድ እንተ ምን አይ ደውለት ወምን አይ እርድ ወዕምርከ ከም ገብእ አልሃክሙ ትግባእተኒ ትብለ። ወይ ዶል ዶል ህይ አነ ኖሼ እንደ ለከምኮ ሃይ እብለን። ባይ እቤለን ምን ገብእ ለባይ ልብላሃን እተን። ሴርያ ክርበት እክለ ፈትሐኮ እን አላሁ አክበር። አዋልድ ብምሽክለት በን። ኩሉ ኼር ምነን ቲ ማሚ። እለ በስ ዘይ ምኖም ቲ ህተን ወለ ኼረን በስ ለጽንሓ እግልከ ኬን ቤለን ምንጀ በስ ደሐን ቲ ህተን ኼረን ለጽንሓ። በስ ኸላስ እሊ መውዱዕ እሊ ብቀየሕ ንፍገር ምኑ። ሃ ኢንተርኔት ከፈ ረከብካሁ ላመትከ ወለ ከፎ? ማለይ ሸቁል እብ ኢንተርኔት ላቱ ቢአቤኩ በስ ማሻአላ ወተባረከላ መካስመ ምኒመ ይረክብ። ምስል መልህያምዬ ወመትዓቢቼ ወናይ በዲር መሳኒቼ እግሎም እረክብ ወእትሃጀክ ወጃዕ እብል ወበስ ዘመንነ ሌጠ እንካፍለ ሌነ እንደ ንትሃጀክ ናይ በዲርና እንደ ንትፋቀድ ለዘመን እብል ውሒእ ነብሎ ወቤትና ነዕሮ ንሰክት። እንታ መካስብ ኢንተርኔት ሰኒ ርእይ ህሌከ በስ ልመዳ ወአናመ አካውንት ናይከ ሼር እግል እበሉ ቱ። በስ ላኪን ዲብ ኢንተርኔት አዳም አስክ ለምደከ አካናት በዲርከ ኢትጠልቅ። ላ ላ ላ። በስ እንቲዲ እትለ ናይለ ኢንተርኔት ስደይን እንዲኮን ናይ ሸቁል ናይ በዲር ላቱ ቲ ትብለሲኒ ኬን ቤለ ጣይኮ። ዜማ ኢንተርኔት ዛት መዋዕድ ብዲብሃ ናዕለይከ ላ። የላ ጠይብ ረቢ ልስዴካ። ማላይ ስምዓኒ ሼከሱ፣ እሊ ክሜል ያዕኒ ለመለህዩ ሸቃሊት ናይ ቤት ለሐዜ ዐለ። በስ እዘ እንደ ረከብከ እተስል እቱ ነብሬከ። እብ ሀዳር አነ ሽቁል ዲብ ሻሬዕ ወደላለት ዲብ ሻሬዕ በስ ሐደግኩዋ። ሁ ደለብዬ። አነ ሽቁልዬ በስ እብ ሶሻል ሜድያ ሸበከት ናይ ኢንተርኔት ሌጠ ዋድዩ ህሌኩ። ሶሻል ሜድያ ውሊታት ሄሚቱ። እንተ ሕጻን ገስ እብለከ ህሌኩ አነ። ዘባይንከ ኢትቅሸሽ ወሽቁልከ ኢትክሰር። አነ ምነ አፉከ እግል እስመዐ ሐዜኮ እንዲኮን፣ ከም እሎም ዘባይንከ እተ አካን ናይ በዲሩ ጸንሐነ ይሀላ እንደ ቤለው አሰአለውኒ ከህለው። ያሬቶ ቤኮ ግረ አላመ ረክቡኒ ይመስለኒ። አነ በስ ዕንዋን ናይ ኢንተርኔት ቦም ምን ገብእ እሉ ልልአኮ ዲቤ እቡ እግል እራስሎም ለአሰረረታ። በስ አነ በስ ሽቁልዬ ኩሉ እብ ኢንተርኔት ሌጠ ጋብአላ። ሽቁልዬ በስ እቡ ጃምዕ ህሌኮ አነ ከላስ። ስማዕ እንተ ሼክ እሱ፣ እለ አሽቃል ናይ ኢንተርኔት ትብሎ ለህሌከ ልትርኤ እንዲኮን ኢልትጸበጥ ግተ አምሮ ለሀለ እግልከ። አዘ አነ ትገሰ እበ ሽቁልከ ለሳብት ወዘባይንከ እቡ ኢትተልሀ እብለከ ህሌኮ ልቤ። አብዬ ሐዳር፣ ለሽቁልዬ ለገዲም ላቱ በስ እዞም ምኑ። አነ በስ አዘ እብሊ ናይ ኢንተርኔት ሌጣቱ እግል እሽቄቱ። እንቱሞ አብዬ ሐዳር፣ ኢትዘለሞ በርእ ምንኩም አነ እለ ኢንተርኔት በስ ጊሱ አዘ ዛቲ ጀማዐት አድ ወድዮም ዐልኮ ኬን ሸበከት እንደ ጌስኮ፣ ተለፎኜ እግል እፍታሕቱ እግል እርከቦም። አረ ግስኮ፣ ግስኮ፣ ግስኮ በስ። መሳሐ ስክ ያ ጀማዐት አልኬን ሓለት ከፎት አላ። አነ ገመልቱ እብሉ ህቱ ሕለቡ ልብለኒ ዮም ህዬ እትመከር ህሌኮ። ከኢትትረፍ ምን አዳምከ ኢንተርኔት ውሊታት። ጀለ ጀላልክ ሞለ፣ ጀለ ጀላልክ። ባዞ፣ bye, see you soon. እንተ ተሄስከ ያ ትውር ዋረድ ገበለ ከበለ ያ። ላላ ዲብ ዩትዩብ ሸቀለቲ ታለት ከለግ ታብዕቱ። See you. Yeah. See you. Bye. የው፣ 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 ላላ ረክባ ሌኮ በስ ያኔ ሓለት ይኮን። ያ ረቢ ለሰለተ ሐይሰን ተለ መግኒ በልቱት የውላ አውዳሊ። እም ሕሴን፣ ወእም ሕሴን፣ እም ሕሴን እኪኮን ይሄይ። ኣሃ። ማላይ ቡን ወደይና ንዕሽፈጊ ቡን ፍጃን የትገሰየና ጠም ቤት ምን ገብ ግሳይ አለቡተ ዮም። ቡን ኮፍ አብ ሕሴን። እዛ ነፋዴት ኢለኮ ግል ቡን መዋዕድ ሀለየ ዲብ ኢንተርነት። ባይ ህየ ሰሚራ ወለቸ እግላ ሰንሚት እንደአቤ። እግል አቅብል ትበስ ይተአከር አና መሻፍ ገት አቀብል። የ፣ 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 አነ ምግድር እት ሱብሓነላህ። እም ሕሴን መመስ ያኒ መሰራዋን ከቤት ጣላቆት ገባ ሸቅላ። እ? የውመ ሓለት ተለ የጣጠ ተለ ሱብሓነላህ ቃድር። የምንኮር፣ ምንኮር፣ ምንኮር፣ ይሄ ዐጂብ ቱ። እንደ ቀር ሃሽም ማሌሽ። እም ሕሴን ሄዲ አነ ምቃደረት ተክክን አስበህ ወምሴ ኢንተርነት ወነት ወሊታት እትብል ትሰራወር ወታትገነት ተሊት ልቢት። ላ፣ ላ፣ ላ። እል ወለፍት፣ ወለፍ፣ ወለፍ። አነ በስ እዘይ አነ ምስዳሪ ነስአኮ ምን ገቢ። በስ እለ ገበይ ደሐን ይኩን። ቤት በይኔ ገለ ቀባቱ በስ ያነ ኸላስ። ያ ረቢ ኖስ ከሌቃ አቂስቼ፣ አቂስቼ ሱብሓነላህ ቃድር። ምንኮር፣ ምንኮር፣ ምንኮር። ሰልማ፣ ኼር ምገኪ? ነጃት ሕቼ፣ እሊ ሪሻይ ኩሉ ርእሱ አባል ፈመኒ። እቦ መቅዘን? ሰልማ፣ ሪሻይ ምለት ቀዘን ሰበት ምን ልቡ ፈቴኪ፣ ትብዕድ ይኮኒ። ነጃት፣ ከላስ ስዱ ሓልፋ ለመቅዘኑ ሰምዒኒ ሌኪ፣ ማለ ምሴ አነ ምስል ምሳኒቼ ከራራንያ፣ ግለ ደረር እንደ ቤልኮ ፈገርኮ። ተማም። ወሐረ ለብሰት ግርም ላብሰት ዐልኮ። ወሰልፊ ሰወርና፣ ወተ ሰፍሐቼ ከሬኳ። ወአዳም ብዙሕ ዐላቀ ዲባ። ወሪሻይ እበ ረአየ ይአምርኒ፣ ሐቴ ይሐድገ ዲብየ። ክል አክላቅ ናይኪ ቱ ሰልማ ሕቼ። እንቲ እምበል ሀደፍ ግልምስ ወርክ ከራ ዐልኪ። ወሪሻይ ምለት ቀጸብ ህዬ አባኑ ቱ። አነ ወእለን መልህያቼ ዲባ ሰፍሐትና ዲመ እንከረ። ዮም ደረርና፣ ዮም ዝላም ዘልመት እንደ ቤልና ለትፈናተ አሽያእ እንከረ። ሰምዒኒ ሌኪ። ወማለ ምሰ ህዬ ለእከርየ ሓጀት ሰበት ይዐለ ግልየ፣ እለ ሱረት እለ ከሬኮ። ሰልማ ሕቼ፣ ኢንተርነት ናፍዓይት ተ ወክልና ንትናፋዕ እባ። ላኪን እብ ከፎ አስሉብ ወእግል ምን ንትነፋዕ እበ ለሀደፍ ናዩ እንደ አመርካ እግል ንትነፋዕ ለብልካ። ወእንቲ ህዬ ሰልማ ሕቼ፣ እምበር ለስወር እሙር ይኮን ምን አመረ። ያኒ እተ ቤት ይጸንሕ እዩ። ወሽወየ ምሽ ለግልኪ ዘመን ይተህይቡ፣ መምክን ገብአኪ ምን ገብእ እለ ዐባይ ካላብተ። አስክ ፍንቲ ተበጻሕኪ። አዘ እንቲ ልብከ እንደ አንሳሕኪ ሰልማይ፣ እንደ ገስኪ ለባይ ምን ተስኢል ለሐይስ። ያ፣ ያ። አዘ ግን እት ሃገይ ምን እገይስ ኩረሲ ይሰማዓኒ፣ ማራ ሓርቅ እላ። በርከት ይትግባእ ተለኔት እለን ወስም ስሪሻ ትወሰተኒ። ደሓን አዘ ሰናይ ፋህሜኪ ምን ኩሉ። ያ አላህ ያ ከሪም፣ ብስምላሂ ወለጅነ ወብስምላሂ ኸረጅነ ያ ረብል ዓለሚን። እም ሕሴን፣ ወ እም ሕሴን፣ ነጃት። ለቤት አፎ ክነ ድምነት ገበት ሕስ ምን ሰአነ ዲበ። አዳሚ ያላተ የው። እ? እም ሕሴን። እም ሕሴን፣ ይ። አስተግፊሩላህ አልዓዚም፣ አስተግፊሩላህ። ያ ረቢ ኖስከ ሌከ ዝኑብና ዐለል፣ ዝኑብና ዐለል ያ ረብል ዓለሚን። ሓለት ተለ የ ጀማዐት አልኬር። እሲት በስ ኸላስ ያኒ ትወልተከት፣ ትወልተከት። ወለፍ ጸብጠ ያ ኸላስ። አዳም ያ ጀማዐት አልኬር መዓል እብ ግዲዱ እምበል ሽቁል እት ኢንተርኔት እንደ ተፈለ ውዕል። እብለ ሓለት እለ ያኒ ከም ዶል ጋሻነ ምን ቤት አቅበለው። ወዶልመ አነ ያኒ ቤት እብ ሃላ አዳም አለበ እባነ ዲበ መጽእ። እሊ በስ አምር ናይ ደሐን ኢኮን። እሊ አምር ደሐን ኢኮን። አነ ኩሉ ርእሱ በስ ያኒ ኢትሰረፍኮ ምን ገብእ ለወዴዕ ምን እዴ ፈግር ሀለ። ምን እዴ ፈግር ሀለ። ስብሓነላህ ቃድር። ያ ረቢ ኖስከ ህሌከ ሸረ ልክለን። ሕሴን ወደርኩኒ ውላድ አልፍ ሰላም ሰለሙ እትኩም። ወአዳሚኖታት ዮም አለቡ ሰልም እትኩም ዐላ። ዮም ላኪን አብ ሕሴን እንደ እብሉ ውዕለት ዐልኮ ግርፈት ክም ገብኦ፣ አዘ ዶለ ፍግረቼ በስ ረከብኩ። አነ አኺረን ያኒ አዘ ረከብክዎም ከመጻኩ። ያ እም ሕሴን፣ በዲር ላቱ፣ አነ ያኒ ውላድኪ እግል ትርከቢ ትገይስ ህሌኪ እምብል ወንክህለኪ ዐልነ። አዘ ላኪን ወለፍ ጸብጤኪ ከለ። ወለፍ ጸብጤኪ ከለ እም ሕሴን፣ በዝሐ ምንኪ ከለ ልትፈሀመኪ ሀለ ምን ገብእ። ከም ዶለተ ጋሻነ ምን ቤት አቅበለው። አዘ አነ ሻፍግ ሰበት ህሌኮ፣ አጊድ ጸብሕ እቡ ምጺኒ፣ ያለ። ጸብሕ ቢኒ ጊሲ። ወለፈላት አብ ሕሴን ሰኒ ፈዳብ ቱ። ጸብሕ ላኪን እደ እሽፍግ እንደ እቤ፣ አዘ በስ እግል እሽቀውልኩም ቱ። እሊቱ፣ እሊቱ ለምኑ ፈርህ አልኩ አነ። እሊቱ ለምኑ ፈርህ አልኩ። እብ ሰበብኪ ወእብ ሰበብ እሊ ኢንተርኔትኪ ከም ዶለተ ጋሻነ ምን ቤት አቅበለው። ወዮመተ ጸብሔ ትረሳዕኪ። ወፈጅር ህዬ ሚ ክምሰል ወዲ መፍሁም ቱ። ግረ እለ እብለከ ህሌኮ፣ እለ አክላጥ እሊ አዋዕ ደጊሙ፣ አዋዕ ደጊሙ። አዘ አነ ያኒ እስክ እንቲ ጸብሕ ሻቂ እትሊ እግል ጸብሕኪ እግል አንገሳግስ ኢኮን። እግል ኢጊስ ቱ፣ እትሊ እግል ጸብሕኪ አንገሳግስ። ሕሴን ኢፋልኩም፣ ይተአከር አደ እሽፍግ እንዳ በልኮ እግል እብደግልኩም ቱ። ኩሉ ረእሱ ይተአከርኒ፣ ይተአከር። ጀለ ጀላልኩም። እሽፍግ፣ እሽፍግ። ላ፣ ላ፣ ደሓንቱ፣ ደሓንቱ ከበርክ ብየ ህሌኮ በስ እንቲ ድምክ ብወዳ አነ ምስሊ ሀለ። እሲ ስብሓንላ ቃድር። አስተግፍሩላህ። መርሐባ፣ መርሐባ። አይወ ሪሻይ። ሰልማ። ደሓን፣ ደሓን መለይ፣ በስ እንተ ዘይትሕረቅ፣ ኢትሕረቅ፣ እሊ መሻክል እሊ እት በይንከ ሓስል ይሀላ። እት ኩሉ ለገቢል ሓስል ሀለ፣ በስ አዳም ኩሉ ምኑ ሸክ ሀለ። በይንከ ኢኮን፣ በይንከ ኢኮን። አቤ። ደሓን፣ ደሓን፣ አነ እግል ሰልመ ኖሼ እግለ ፍማቱ፣ ኖሼ እግለ ፍማቱ። አደ በስ ለጋር እግልዬ ዘምኑ ወእየድመን። እየድመን እብለከ ህሌኮ፣ መዓ ሰላመ፣ መዓ ሰላመ። ዲኮን መሻክልነ በስ ኩሉ ሐታ ሀለ። መርሐባ። አይ፣ ያ ረቢ ኖስከ ህሌከ ስተረና። ስተር ዋቂስ ያ ረብ ልዓለሚን። አየ ጀማል፣ አየ ሰማዕከ ህሌኮ፣ ለሶት በስ ትትካረም እንጂ ሀላ። አበ ጀማል፣ አነ አይወ፣ አነ ዘባይንጀ ከሰርከ ጀማል ሑይ፣ አነ በስ ውርጠት እተክሩ የሌኮ ያኼ። አነ ሽቁልየ እብ ኢንተርኔት እግል እውደዩ ጀረብኮ፣ ወኢንተርኔት ሄኒ ከሳር ሌጠ ገብአት እግልየ ከሌ ሰሊጫ በአይዋ። አይወ፣ ምነ ናይ በዲር ሐገልኮ፣ ዘባይንጀ እግሎም ጠላቅኮ ያኽ እግል ኢንተርኔት እንደ እቤ። ለበዓለ መንኪነ ሼከ ሱግ ሐገልኩ ቤሌካ። አባኑቱ፣ እባየ እግል ርከበኒ ጀማል፣ አነ ተሐበዐኮ ኩሉ ለሱግ ምኑ ባድ እነብር ነበርኮ ያኼ። ላኢላሃ ኢለላህ፣ እንዴ አጠፌ ያኸ ዘባይንጀ ከሰርኮ ጀማል ሑይ፣ ምውደ ዛነ ኸላ። ላላ፣ ላላ፣ ደሓን በስ ሰማዕከ ሌኮ፣ መዓ ሰላመ። ዮም ከሳርተ ለአነ ከሬኮ ዲባ ያኺ። አነ አምዕል በኪተት የጀማዐት ልኬር እለ በስ ይፈከርኮ ያኺ። እለ ፍክረት እለ ከሳር ሌጠ ገብአት እግልየ። አዘ ዘባይንጀ ሐገልኮ፣ ዘባይንጀ እግል እብለስ ጎእኮ ምን ገብእ እምበል መቃብል አስቦ እግል እሽቀቤ በስ። ላኢላሃ ኢለላህ። አዜ ስምዑኒ ያ ጀማዐት አልኬር። ትዕስ ወአስተናታን ኢነፌዕ። ለገብአት ሓጀት ቀደም እንወድየ ሰኒ እንደ ፈከርነ እግል ኒደየ ወጅበነ። ሕነ አዘ ልትፈህመኩም ሀለ ምን ገብእ፣ ኢንተርኔት ኢትትነፍዑ እምብል ይህሌነ። ላኪን አዩ ዶል ወእግልሚ ሀደፍ ወምስል መን እግል ነአምር ዋጅብ ቱ። ኢንተርኔት ያኒ እብ አምር ወዋጅብ ነፈዕከ እበ ምን ገብእ፣ እት ሐያትከ ትሰዴከ ወቀደም ተአተብለከ። ወእምበል አምር ወሀደፍ ነፈዕከ እበ ምን ገብእ ክምእነ ናይኩም ህዬ እት ብቆትመ ትከሬከ። ሐር ህዬ እግል ተአሙሮ ለሀለ እግልኩም፣ ወለፍ ናይ ኢንተርኔት ምን ወለፍ ናይ ቡን ወሻሂ ለአከ ብልምናሰበ። ያሬ አቡየ ሐዳር እሉ ልሎ ትብሎ ህሌኩም ወለፍ በስ ጻብጨ መስል። ሚነፍዕ ስወር እግሉ ግልእክረ እንደ ቤልኮ፣ ወቅት ኢወቅተ አካልኔት እገይስ ዐልኮ። ወእብ ሰበት እሊ ተሰሩፋት እሊ፣ ምስል አብ ዕያሌ እግል ትበአስ ቅሩብ ህሌኮ። አዘ አቡየ ሐዳር በስ ርሻይ አፍሁሞ እግልዬ ዲኢኮን፣ በስ አነ ምን ከለጨ ዳርሰት ህሌኮ። ሰኒ ህሌኪ ሰልመ ወለቼ፣ ሰኒ ህሌኪ። እብ ሰበብ አምር ለአለቡ መትነፍዖት ናይ ኢንተርኔት፣ እንቲ ወብእስኪ እት በአስ ህሌኩም። ወክምሰልሁመ ያኒ እም ሕሴን፣ አነ ወእንቲ ምን ማለ ቁጹባም ህሌነ። ሼከ ሱግ ህዬ፣ እንተ ያኒ ልብ እንደ ዓቤከ ወፈህም እንደ ጌስከ እለ ኢንተርኔት እብ ዋጅብ ምን ትትነፈዕ እበ፣ እትሊ ሽቁልከ ሰኒ ወጠወረተከ ወቀደም ወአጌሰተከ አለ። እንተ ላኪን እምበል አምር ወፈሀም ሰበት ነፈዕከ እበ፣ ዘባይንከ ወሽቁልከ ከሰርከ ጣየቡከ። አዘ ያኒ ምን እሊ ለልዐበ ከሳር ወአከይ ሓል መ ሀለ ያ ጀማዐት ልኬር? መ ሀለ እስኬ? አብ ሕሴን፣ አወል አነ መረ አብዘሐኩ፣ ከለጥኮ። ማለ እንደ ኢትጸብሖ ግስኩም። ወቀደማመ ህዬ ጋሻነ ቤትነ ድብጥ ጸንሐቶም ከጌሰው እለ መረ ወጅዐተኒ። ኖሱ እግል ስምዐትናመ ሰኔት ኢኮን። አቤ። አዜ ግረ እለ አነ እግል ሓጀት ድሩርየት ሊሳረታ ኩሉ ረአሱ ኢንተርነት ይእገይስ። በስ አደ እንቱም ሳምሑኒ ላኪን። በስ፣ በስ፣ ሰኒ ትበይ ምህሴን፣ ሰኒ ትበይ። ያ ጀማዐት አልኬር፣ አነ እብሊ ለሳደፌኒ እብ ፍዕል ዳርስ ህሌኩ። ወዘበይንጀ ካስር ህሌኩ። አዜ ዘበይንጀ እግል እብለስ እምበል መቃብል እግል ሳምን መጃን እግል እሽቄ ቅሩር ህሌኩ። አናመ አብዬ ሐዳር እተ ክምሰልሆም በስ ከለጨ ፍሁም ይሀለ። ግሩም፣ ግሩም። አዜ አነ ሰናይ ከላጥኩም ፈሀሜኩም ወረደእኩሙ። እም ሕሴን ህዬ አነ ሱምሕከ ህሌኩ። አልምሳምሕ ከሪም ሰማሕ ልለ። ወእንቲመ ሰልመ ህዬ አነ ምስል ሪሻይ እንደ እተሰልኮ ኖሼ እግል አፍህማቱ እግል ሰልመ እንደ እቤሉ ትፋሀምና ወአትመምነ ከሌነ። ወእንታመ ሼከ ሱግ ህዬ ፍርድከ ኖስከ ፍሩደ ህሌከ። ቴክኖሎጂ እብ ዋጅብ ነፈዐነ እቡ ምን ገብእ ኔፍዓይ ቱ። ወእብ ቄር ቃኑን ክም እለ ናይኩም ትነፈዐነ እቡ ምን ገብእ ህዬ ዴራይ ቱ። ሰበት እሊ፣ ኢንተርኔት እብ ዋጅብ ወአምር ወፈሀም ነፈዐነ እበ ምን ገብእ፣ እት ሐያትና ቀደም ተአጋይሰነ ወትሰዴነ ወትጠውረነ። ወእምበል አምር ወዋጅብ ክም እለ ናይኩም ትነፈዐነ እበ ምን ገብእ ህዬ፣ እት ብቆት ከሬነ። እኪተ ወሰኔተ እንደ ኢነአምር ለእንወድየ ሓጀት ህዬ፣ ምን መንፈዐተ መደረተ ሰበት በዝሕ፣ ክሱሰን ምትሐት ዕምር ለገብአኩም ደገጎ፣ ደገጎ፣ ደገጎ።